መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከሰልፍ ለዐበይ ርእሱ እግል ነአንብት። ወዚር ዑስማን ሳልሕ ዲብ 35 እጅትማዕ እትሓድ አፍሪቅየ ከሊመት አስመዐ። ዮም እብለ ገብአ ናይ ላቦራቶሪ ፍሑስ 12 መዋጥን ቫይረስ ኮሮና ክምሰል ረክበዮም እሙር ህላ። ፈርዕ ውዛረት ዓፍየት ጋሽ ባርከ ዲብ ብሩር ለህለው ሐማይም ዕንታት ሕር ክዳማት ወዴት። ሕኩመት ማሊ እትሓድ አውሮጳ እት ቀድያት ደውለታ ወድዩ ለህሌት ለዋሽ እደይ ሰቀቱ። አሜሪካ ዲብ ኢራን ለአትቀረረቱ መኔዕ እግል ተአክፍፉ ክምሰልቱ ሕብርት ህሌት። ዲብ አውሮጳ ብዝሓት ድወል ምን 5 እስክ 11 ሰነት ለዐማሮም ፍድኢት ኮቪድ እግል ለሀበ በገሰያ። ምን አርእስ አክባር ተፋሲል አክባር። ወዚር ዑስማን ሳልሕ ዲብ 35 እጅትማዕ እትሓድ አፍሪቅያ ከሊመት አስመዐ። ወዚር ካርጅየት አሰይድ ዑስማን ሳልሕ ዮም ዲብ 35 እጅትማዕ መስኡሊን እትሓድ አፍሪቅያ መባጥር እርትርያ ለትወድሕ ከሊመት አስመዐ። እሊ እጅትማዕ እሊ ዲብ መሐድደይት መርሐለት ገብእ ክም ሀላ ለሸርሐ ወዚር ዑስማን፣ ዲብ ዐለምና ልትርኤ ለህላ ቅያስ ለአለቡ ተቅይራት ዳይናሚክ ወዶር ዐዳዋት ድቁባት ድወል እዲና እንደ ዘህረ፣ ናይ ለሐልፋ ሲያሰት 30 ሰነት ለኦሮት ገበይ ንዛም እዲና አሳስ ተቅይር ለለመጽእ ለሀለ ዲብ መስል፣ ተጠውራት ዩክረይን፣ ግብለታይ በሐር ቻይና፣ ሽብህ ጀዚረት ኩርያ፣ መንጠቀት ምግባይ ምፍጋር ጸሓይ ወብዕድ ተሐሩካት ልትርኤ ዲቡ ለሀለ አካናት እንደ ዘክረ ሸርሕ ሀበ። እትሊ ኩሉ ክም መሰል ለልዘከር ቀድየት አፍሪቅያ ክማ ወጅባ ወዶራ እግል ቲዴ ለኢቀድረት መተቅብላይት እንደ ገብአት ክርንታ እግል ተስምዕ ወመናፍዓ እግል ትሕፈዝ ቃድረት ይህሌት ለቤለ ወዚር ዑስማን፣ ለምን ኩሉ ለአከ አፍሪቅያ እትለ ወጠንያይ አምና ወዐቦታ እቅትሳዳ ለለአዘ ሰኒ ትሩድ ወሻፍግ ቀድያትማ ምን ገብእ መተቅብላይት ክምሰል ህሌት እንደ ሸርሐ፣ ለእት ቀደሚሀ ለሀለ መሻክል እንደ ትትዐዴ እብ ደረጀት ወጠን፣ መንጠቀት፣ ቃረት ለተአትፋግራ ስትራቴጂያይት ገበይ ሰበት ለአትሐዜ፣ እት ንዳል ሕበር እንደ ተዐንደቅና ወናይ ሕበር አዋይን እቡ እንደ ትመረሕና፣ እግል ንዳል ረይም እት ኩሉ መጃላት እግል ንሽቄ ዋጅባና ክምሰልቱ ህዬ ሳደቀ ዲቡ። እሊ ክእነ እት እንቱ፣ ዲብ 35 እጅትማዕ እትሓድ አፍሪቅያ ሻርክ ለህለ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ፣ ለቄመ ውቁል ልኡክ ኤሪትርያ፣ ምስል ወፍድ እትሓድ አፍሪቅያ ዲብ ቀድየት ሲያሰት ሰላም ወአምን ሰፊር ባንኮሌ አድዮዬ ሀድጋ። ዲብለ ማለ 4 ፌብርዋሪ ዲብ መዲነት አዲስ አበባ ለገብአ እጅትማዕ፣ ክልኢቶም ለጀሀት ዲብ አከዶት ሰላም ወአምን ዲብ መንጠቀት ቀር አፍሪቅያ እብ ዓመት ህዬ ዲብ ክል አፍሪቅያ ለረከዘ ህድግ ወደው። ውቁል ልኡክ ኤሪትርያ ቀደም እላመ ምስል ውዘራእ ካርጅየት ኬንያ ወአልጄርያ እንደ ትራከበ፣ ዲብ ጠወሮት መስንዮት ክልኢተን ለድወል ወአህምየት ሕበር ዲብ ቀድያት ናይ መንጠቀትነ ወእዲነ ክምሰል ሀድገ ልትአመር። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል ወፍሑስ አቅሊም ምግብ ወግብለት በሐር ቀያሕ እብለ ገብአ ናይ ላቦራቶሪ ፍሑስ 12 መዋጥን ቫይረስ ኮሮና ክምሰል ረክበዮም እኩድ ህለ። ህቶም ህዬ ሰማን ምን መራክዝ ፍሑስ አቅሊም ምግብ እት ገብኦ፣ መሳክቦም ጎዳይፍ፣ ቁሸት፣ መንደፈራ፣ ዐዲ ኳላ ወዐዲ ቀይሕ ክምሰልሁመ አርበዕ ምን መርከዝ ክልኩል ዐሰብ አቅሊም ግብለት በሐር ቀያሕ ቶም። እሊ ክእነ እት እንቱ፣ ቫይረስ ኮሮና እንደ ጸንሐ ዲቦም፣ ዲብ እስብዳልያት መራዐየት ሕክምነት ገብእ እሎም ለጸንሐት 10 ምን አቅሊም ምግብ፣ ክልኦት ህዬ ምን አቅሊም ጋሽ ባርከ፣ እብ ዓመት 12 መዋጥን እንደ ሐየው ሱርሓም ህለው። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለሐመው መዋጥኒን እስክ እላ ዮመቴ 9631 ባጽሕ ህለ። 9393 ምን እሎም እንደ ሐየው ለትሳርሐው፣ 100 እብ ሞት ለትፈንተው፣ 198 ህዬ ልሳዕ ዲብ እስብዳልያት መራዐየት ሕክምነት ገብእ እሎም ለህሌት ቶም። ውዛረት ዓፍየት፣ 5 ፌብርዋሪ ሰነት 2022። ፈርዕ ውዛረት ዓፍየት አቅሊም ጋሽ ባርከ፣ ሕማም ዐወር እግል ዳፍዖት ወዲብ ለትደሀረት ደረጀት እግል ክርየቱ እብለ አፍገረቱ ስታት፣ ዲብ ብሩር ለህለው ሕማማት ዕንተት ለቦም መዋጥኒን ሕር ክዳማት ሀባ። ሀደፍ ናይላ ዲብ ምዴርየት ገሉጅ፣ ፎርቶ ሳዋ ወከርከበት እብ መትሐራክ ለገብእ ፊራሮ፣ ዓም ሕክምና ዕንታት ወዐመልየት ለከምክም ክም ዐላ ለሸርሐ መስኡል መራቀበት ለኢለዐዴ ሕማማት አሰይድ ሀብቱ ጸጋይ፣ ዲብ ሰልሲተን ምዴርያት ዓም ፍሑስ ምንለ ወዱ ዝያድ 15,000 መዋጥን ለ918 ቀሊል ወክቡድ ዐመልያት ገብእ እሎም እት ህለ፣ 92 ምኖም ህዬ ናይ ክልኦት ዕን ዐመልየት ለገብአት እሎም ክምሰልቶም ሸርሐ። ለእግዳ ናይ ዐወር ላቱ ሕማማት እብ ዳውየት ዐደድ ሕማም ዐወር ዲብ ለትደህረት ደረጀት እግል ክርየት ዲብ እስብዳልየት መርጅዕየት ባርንቱ ዐመልየት ለከምክም ክዳማት ልትሀየብ እት ሀለ፣ ዲብ ሰኔ ወአቁርደት ህዬ አሳስ መርዐየት ዕንታት ለከምክም ክዳማት ሕክምና ክምሰል ልትሀየብ ለሸርሐ አሰይድ ሀብቱ፣ መጥመጦር ለልትሀየብ ለህለ ክዳማት መዋጥኒን መሓፈዘት ውቅል እግል ሊደው ተሐሰበ። ዲብ እስብዳልየት መርጅዕየት አቅሊም ጋሽ ባርካ መስኡል ውሕደት ሕክምና ዕንታት አሰይድ ዮናስ ገብረታትዮስ እብ ጀህቱ፣ ቀርሕ ዕንታት፣ ኩልመት ወትራኮማ ምንለ እብ ብዝሐ ለልትርኤ ቱ ሕማም ዐወር ለለመጽእ ሕማማት ሰበት ቱ፣ እት ረአስለ እት እስብዳልያት ለልትሀየብ ንዙም ክዳማት፣ ዲብ ድዋራት ርይም እብ መትሐራክ ሕር ክዳማት ክምሰል ልትሀየብ ሐቆለ ሐበረ፣ ሙጅተማዕ ዐወር ሕማማት ዕን ለሰብብ እብ ለመድ ለገብእ ዳውየት እግል ልሸንክ አትፋቀደ። ዲብ ሰማን እዳረት ደዋይሕ ምዴርየት ሀበሮ መደት ሽቅሎም ለአትመመው እግል በደሎት ሕርያን እዳሪን ደዋይሕ ወመመቅርሐ ሽቅል ወልጃን ደገጊት ገብአ። ዲብለ ሕርያን ስስ እት ሽቅል ለጸንሐው እዳሪን ሰፋየት ወነሻጠት ዲብ ወግም እባ ለአታ ካልእ መረቶም ልትሐረው እት ህለው፣ ስስ አንሳት መማቅርሐት ሽቅል ክምሰል ተሐረያመ እሙር ህላ። ምን 40 ለትሐረው ልጃን ደገጊት 16 አንሳት ክምሰልተን ለሐበረው መስኡሊን ለሕርያን፣ ብጹሕ ለሀለ ፈዛዐት ወበቅዓት አንሳት ለወድሕ ክምሰልቱ ሐበረው። ምዲር ምዴርየት ሀበሮ አሰይድ ፍትዊ ገብረመስቀል እት ለአስመዐ ከሊመት፣ ለትሐረው እዳሪን ሐዳይስ መማቅርሐት ሽቅል ወልጃን ደገጊት ምን ወጠንየት በረ ላቱ አፍካር ምኑ እንደ ሬመው፣ እብ በቅዓት ሸዐቦም እግል ልምርሖ ወዲብ በራምጅ ዐማር ዶር ዐቢ እግል ለህለ እግሎም ተሐሰበ። እሊ ክእነ እት እንቱ፣ እት ምዴርየት ማይ ዐይኒ ለትሐረው ሐዳይስ እዳሪን ደዋይሕ መማቅርሐ ሽቅል፣ ምስል በራምጅ ሽቅል እዳረት ለምዴርየት ወራታት ዓም ለለትአምር በርናምጅ ገብአ። ምዲርለ ምዴርየት አሰይድ አሕመድ ዑስማን ዲብ አስመዐ ከሊመት፣ ዲብ ወራታት ሕፍዘት ማይ ወትርበት፣ አስንዮት ዐነድር መዋሰላት፣ መዕያ ለአሳሱ በራምጅ ነዳፈት ድዋር፣ ሐየቦት ደራይብ አርድ ወሐርስ፣ ክምሰልሁመ ዲብ ሸነኮት ኤዝያይ ላቱ ለመድ መሻረከት ሸዓብ እግል ልርሐብ ፈዛዐት እግል ልሽቀው ሐቆለ አትፋቀደ፣ ኩለን አፍራዐት ውዛራት ወመሓብር ወጠን እብ ሕስር ውቅል እግል ልክደመ ዲቡ ትፋና። መሻርከት እብ ጀህቶም፣ ለሐርዮም ሸዓብ ፈዛዐት እግል ልክደሙ ዱልያም ክምሰልቶም ሐቆለ አከደው፣ ለሳድፍ ነዋቅስ እተ አሰልፉ እብ ሰይሖት መታብዐት መአሰሳት ሕኩመት ወመዓውነት ሸዓብ እግል ኢትትፈንተዮም አትፋቀደው። እት አቅሊም ምግብ ምን ኩሉ መዳርስ ካልአይት ደረጀት ለትፋገረው 83 አንሳት ለልትረከበ እቶም 141 ደራሰ ናይ ክልኤ ሳምን ተእሂል ዕሉም እጅትማዕየት ተህየበ። ለተእሂል ወጠን ወጠንየት፣ ሸባብ ወክድመት ወጠን፣ ታክያት ካርተት ወጠን፣ ሐብሬ ቴክኖሎጂ፣ ተርጀመት አፍካር፣ አምር ስያሰት፣ ፈልሰፈት ዲን፣ ክምሰልሁመ ተእሪክ ወሀደፍ መሕበር ወጠን ሸባባት ወደረሰ ኤረትርያ ለከምክም ቱ። ለእት ዮም 4 ፌብርዋሪ ለገብአት ዐደት መከለሲ፣ መስኡል ፈርዕ ወጠን መሕበር ወጠን ሸባባት ወደረሰ ኤረትርያ እቅሊም ምግብ አሰይድ ሳምሶን ክፍሌ፣ ተእሂል ዲብ መጃላት ወመሕበራይ እቅትሳድ፣ ስያሰት ወዓዳት ለጸንሐ አምር ወፈዛዐት ለወቅል ክምሰልቱ እንደ ሸርሐ ለደረሰ ለአርአዉ መትአያስ ሐመደ። እምበል እሊ፣ ዲብ ሳልፋይ ወርሕ ጃንዋሪ ናይ ሰነት 2022 እግል ዝያድ 3000 ደረሰ ሳምናይ ወታስዓይ ፈስል እብ ደረጃቶም ተእሂል ዕሉም እጅትማዕየት፣ ሕመረት ወፊተውራሪ ክም ተሀየባመ ሐበረ። ለደረሰ እብ ጀህቶም እብ ለተሀየበዮም ድራሰት እብ ባቅዕ ሕሽሞታት ፍቲ ወጠን ለትረበው ልግብኦ ክምሰል ሰድዮም ሐቆለ ሐበረው፣ እሊ ለመስል ተእሂላት እግል ለአተላሌ ትፋነው። መስኡል መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን እት ለአስመዐ ከሊመት፣ ናይ መድብኢ ለተእሂል ደውለት ለትትሐበን እቦም ባቅዓም ሸባብ እግል አፍረዮት ለሰደ ክምሰልቱ ሐቆለ ሐበረ፣ እሊ ለመስል ተእሂላት ዲብ ኩለን አቃሊም ልትሀየብ ክምሰል ሀለ ሐበረ። እት አቅሊም ምግብ ሸባብ ወደረሰ ዝግብ ዲብ ሕፍዘት ማይ ወትርበት አስንዮት ክጡጥ ወመዋሰላት ለረከዘ ወራታት ዐማር ወደው። ለእብ መዓወነት እዳረት ምዴርየት ጋላ ነፍሒ ወስካን ዝግብ ለትሻቃ ሽቅል፣ ሽቅየት ወአስንዮት ጽርግያ፣ ረድምየት ሻርዖት፣ ሐስያት፣ ካረሮት፣ ክምሰልሁመ አዳለዮት ሕፈር እግል አሸትል ለከምክም ክምሰልቱ ሙነዝመት ለፊራሮ ሸርሐው። ሐበን ለወቅል ወቀይ ሰበት ቱ ለእንረቅበ ይህሌት ለቤለው ለሸባብ፣ ለሔሰ ወራታት እቅትሳድ ሙጅተማዕ እግል ልትአከድ ለሰደ ሰበት ቱ፣ እግል አተረዶቱ ዱሉያም ክምሰልቶም አከደው። መመቅርሐ ሽቅል ዝግብ አሰይድ ተስፋስላሴ ወልዱ እብ ጀህቱ፣ ሸባብ ወደረሰ ለነስአወ መባደረት ሐቆለ ሐመዳ፣ ስካን ዝግብ ወብዕዳት ደገጊት እግል ልትለዋ አትፋቀደ። ዲብ ውዛረት ሲያሐት ምዲር ዓም ፈርዕ ክዳማት ሲያሐት ገዲም ምናድል መሐመድ እድሪስ እብራሂም ሳንቶ፣ እት ዮም 4 ፌብርዋሪ ሰነት 2022 ዲብ 70 ሰነት ዕምሩ እብ ሕማም አስተሽሀደ። ዲብ ወርሕ ጃንዋሪ ሰነት 1975 ዲብ ቅዋት ሸዐብ ተሕሪር ኤሪትርየ ለትሓበረ ገዲም ምናድል መሐመድ እድሪስ፣ ዲብ መደት ንዳል፣ ዲብ ፈርዕ ሕክምና፣ ተናዚም ወዴሽ ቅታል እብ ለትፈናተ ደረጀት ናይ ሰልጠት፣ ሐቆ ሕርየት ህዬ ዲብ መፎድየት አብያት ጀብሀት ሸዕብየት እግል ዲሞቅራጥየት ወዐዳለት ምን ሰነት 2003 እስክ አምዕል እስትሽሃዱ ህዬ ዲብ ውዛረት ሲያሐት እብ ደረጀት ምዲር ዓም እግል ሸዐቡ ወወጠኑ መሰበል ለከድመ ምሔርባይ ቱ። ገዲም ምናድል መሐመድ እድሪስ እብራሂም ሳንቶ፣ በዐል ፈራዕ ወአብ ክልኦት ውላድ ቱ። ዓዳት ቀብሩ ህዬ፣ ዮም ሰንበት ንኢሽ 5 ፌብርዋሪ አልዐስር ዲብ አካን መቅበረት ሹሀዳእ አስመረ ተመት። ውዛረት ሲያሐት እብ እስትሽሃድ ነፈራ ገዲም ምናድል መሐመድ እድሪስ እብራሂም ሳንቶ ለሰምዐ ሐዘን መሪር ዲብ ሸሬሕ፣ እግል ዐዱ መሊሀም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። ሕኩመት ማሊ፣ እትሓድ አውሮጳ እት ቀድየት ደውለታ ትወድዩ ለህሌት ላዋሽ እደይ ሰቀት ቱ። እትሓድ አውሮጳ እት ቀድያት ደውለታ ትወድዩ ለህሌት መትአታታይ እግል ተአብጥሩ ዐስከርያይት ሕኩመት ማሊ ትላኬት። ለሕኩመት እሊ ሊከ እሊ ለቀደመት፣ እትሓድ አውሮጳ ዲብ ሕዱዳም ሰብ መዝ ማሊ መንዕ ክምሰል ወደ ሐቆለ ሐበረት ቱ። እትሓድ አውሮጳ እብ እንቅላብ ሰልጠት ጻብጠት ለህሌት ዐስከርያይት ሕኩመት ማሊ እዳረት ሸዕቢ እግል ተአክድ ክምሰል ኢቀድረት ሐቆለ ሐበረ፣ እሊ መንዕ ሐዲስ ክምሰል ቀረረ ሐበረ ከሀላ። ምናተ ሕኩመት ማሊ ለቀድየት እግለ እትሓድ ክምሰል ኢትከስስ ሐቆለ ሐበረት ለምስዳር ሳቀቱ ህሌት። ምስል ፈረንሳ ለጸንሐት እለ ምስንዮት እብ ኩሉ ጀሀት ለበትከት ሕኩመት ማሊ፣ ሰፊር ፈረንሳ እት ቀበት 72 ሰዓት ምን ዐዱ እግል ልፍገር ክምሰል ቀረረ ለሐልፈት ክምሰል ሓለፋመ ልትዘከር። ለቀራር ለትቃወመ እትሓድ አውሮጳ ናስአቱ ለህሌት ቀራር ማንዕ ረድ ፍዕል ናይ እሊ እግል ልግባእ ክምሰል ቀድር ልትጌመም። ሙነዘመት እቅትሳድ ምውዳቅ ጸሓይ አፍሪቅያ ኢኮዋስ እተ ሐልፈ ወርሕ ጃንዋሪ ዲብ ማሊ ማንዕ ክምሰል ቀረረት ለለሐብር ተቅሪር እትሓድ አውሮጳ እግለ ማንዕ ክምሰል ትከበተዩ ለፍህም። እት ረአስ ማሊ ልትነሰእ ለህለ ምስዳራት ማንዕ፣ እብ ሰበብ መትአታታይ ካርጅ ዲብለ ደውለት ክልቅት ለህሌት ኢመስኩበት ዝያድ ለኬልም ክምሰልቱ ናይ ቅሩብ ሙተቅብለት ሸርሖ። አሜሪካ ምስል በራምጅ ኒውክሌር ናይ ኢራን እባ ትትጻበጥ ዲብለ ቀረረቱ መኔዕ እግል ተክፍፉ ክምሰልቱ ሐበረት ከሌት። ለገብእ ተክፊፍ ሸሪከት አውሮጳ፣ ሩስያ ወቻይና ምስል በራምጅ ኑክሌስ ናይ ኢራን እባ ኢልትጻበጥ ወራታት እግል ሊደያ ወምስንዮት ተጃረት እግል ለአስሳ መንገአት ለፈትሕ ክምሰልቱ በዐል ንሳል ሕኩመት አሜሪካ ሐበረት። ለበዐል ንሳል ዲበ አፍገረቱ ሸሬሕ፣ ዲብላ ዲብ መዲነት ቪየና ለአተላለ ለህለ በርናምጅ ኑክሌስ ናይ ኢራን ለከስስ ህድግ ለትባጽሐ እትፋቅ ክምሰል ኢሀለ ሐቆለ ሸርሐት፣ ለገብእ ተክፊፍ ዲበ ተለ መጃል ናይ ኑክሌስ እግል ስድየት ለአመመ ክምሰልቱ ትሸርሐ። ምናተ፣ ድድ ኢራን ላቶም ውቁላም አንፋር ምጅልስ አሜሪከ፣ እዳረት ርኢስ ባይደን እብ ጀህት ሕኩመት ኢራን ምስዳር ኢጃቢ ክምሰል ኢነስአ ተክፊፍ ሰበት ወደ፣ ረፍዳሁ ወልትቃወማሁ ክምሰል ህለያ ወሳእል እዕላም ሸርሐ ህለያ። ውቁል በዐል መዝ ኢራን ላኪን፣ ደውለቱ እት ጋራት ሰላም ለልውዕል ቴክኖሎጂ ኒውክሌስ እግል ትጠውር ሐቅ ክምሰል በ ሐቆለ ሸርሐ፣ ሐዝር አምሪከ ምን አሳሱ ቃኑኒ ክምሰል ኢኮን ሐበረ። ዲብ አውሮጳ ዐደድ ገሽለት ኮቪድ 19 ወስክ ዲቡ ለህለ ወቅት፣ ብዝሓት ድወል ምን 5 እስክ 11 ሰነት ለዐማሮም እግል ፈድኦት ክምሰል ባገሰያ ልትሐበር ሀለ። ጀርመን፣ እስባንያ፣ ዮናን፣ ሃንጋሪ ለሽቅል እንብታቱ ለህለያ እት ገብአ፣ ኢጣልያ፣ ፖርቱጋል፣ ቼክ ሪፐብሊክ ወድወል ባልቲክ ህዬ ዲብ ወቅት ቅሩብ ለሽቅል እግል ለአንብታሁ ክምሰልተን ሕቡራት ሀለያ። ለሽቅል ዲብ ኦስትርያ ወዴንማርክ ምን ወርሕ ኖቨምበር ናይ ሰነት 2021 ክምሰል አንበተ ተቃሪር ለሐብር። ድወል አውሮጳ እሊ ፊራሮ እሊ ክምሰል ለአትባገሰያ ለሐብራ ለህለያ፣ ውቁል መራቅብ ክዳማት ዓፍየት እትሓድ አውሮጳ እተ ሐልፋ ወርሕ ጃንዋሪ እብ ሸሪከት ፋይዘር ለትጠወረ ፍድይት ዲብለ ዕምር ለህይ ለህለው እግል ልትሀየብ ሐቆ ሳምሓቱ። አምሪከ ምን 5 እስክ 11 ሰነት ለዐማሮም እግል ትፍዳእ ለአንበተት ናይ ሰልፍ ደውለት ተ። ዲብ ድወል አውሮጳ ዐደድለ አጀኒቶም እግል ልፈድኦ ማግል ፈድአ ለለሐዝያ ዓይላት ብዝሓት ክምሰልተን ምንማ ልትሸራዕ፣ እበ ኦሮ ጃንብ ህዬ ድድ ፍድይት ለሀለ ርአይ ዲቡ እት ዘይድ ሰበት መጽእ ህለ፣ ዲብ ምጅተማዕ ፈርግ እምጹእ ክምሰል ሀለ ልትሸራዕ። አስክ እለ ጥዉር ለሀለ ፍድይት ድድ ኮቪድ 19 ምንለ ቫይረስ እብ ተማመት ለኢዳፌዕ፣ ምስል ወቅት ህዬ መቅደረቱ ለልድዕፍ ሰበት ቱ፣ ለቫይረስ እግለ እብ ትሉሉይ ፍድይት ለነስኦ እንዴ ኢተርፍ፣ ዲብ ለድዕፎም ወእስክ ደረጀት ሞት ዲብ ለበጽሖም ልትርኤ ክምሰል ሀለ ልትሸረሕ። ዲብ አውሮጳ እብ ኮቪድ 19 ለሐመው እብ ዓመት ሐድ 134 ሚልዮን፣ ናይለ ሞተው ህዬ 1.6 ሚልዮን ባጽሕ ህለ። ሐይሳም ሙተቅብለትነ መታብዐትኩም ዲብ ነሐምድ፣ አዜ ዲብ አክር ለእግል ዮም ዱሉይ ለዐለ አክባር ለርእሱ እብ ድግማን እግል ንቀድም እግልኩም ቱ። ወዚር ዑስማን ሳልሕ ዲብ 35 እጅትማዕ እትሓድ አፍሪቅያ ከሊመት አስመዐ። ዮም እብለ ገብአ ናይ ላቦራቶሪ ፍሑስ 12 መዋጥን ቫይረስ ኮሮና ክምሰል ረክበዮም እሙር ህለ። ፈርዕ ውዛረት ዓፍየት ጋሽ ባርከ ዲብ ብሩር ለህለው ሐማይም ዕንታት ሕር ክዳመት ሀባ። ሕኩመት ማሊ እትሓድ አውሮጳ እት ቀድየት ደውለተ ወድዩ ለህለ ዋሽ እደይ ሰቀቱ። አምሪከ ዲብ ኢራን ለቀረረቱ መኔዕ እግል ተክፍፉ ክምሰል ተሐበረት። ዲብ አውሮጳ ብዝሓት ድወል ምን 5 እስክ 11 ሰነት ለዐማሮም ፍድይት ኮቪድ እግል ለሀባ ትበገሰያ። ሐይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።